Mizora Radio အစီအစဉ်ကနေ ကြိုဆိုလိုက်ပါရေ။ ဒေနီ 2025 ခုနှစ် အောက်တိုဘာလ 27 ရက်နီ တောလာနီ ညစပါ 6 နာရီအချိန်မှာ နရင်းစရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွဲမဲနုခင်က တာဝန်ယူတင်ဆက်ပီးလောက် ဖိုက်ပါရေ။ ဒေနီမှာ နားဆောင်ကေရဖို့ သတင်းတိကရောခါ AA ဖာက တုံ့ပြန်ပိုက်ခဲတေ လက်နက်ကွီးကီတချို့ စစ်တွေ ဒကစ ရုံးအနားဝန်းကျင်မှာ ကျရောက်ပေါက်ကွဲပြီးကေ စစ်သားတချို့ သေဆုံးဒဏ်ရာရလာဟာရေလို့ သတင်းထွက်ပေါ်နေရေဆိုရေ သတင်း။ ARSA RSO အဖွဲ့တိ အပြစ်မဲ့ပြည်သူတိအပေါ် ရည်ရွယ်ချက်ရှိရှိနဲ့ ဖမ်းဆီးနှိပ်စက်သတ်ဖြတ်နေစော်တိနဲ့ Fortify Rights ၏ အပြုသဘောမဆောင်ရေ မီးလောင်ရာလေပင့် လုပ်ရပ်တိကို မောင်တောခရိုင် မွတ်စလင်ရေးရာကောင်စီက လုံးဝရှုတ်ချလိုက်တေဆိုရေ သတင်းနဲ့ ဂေါ်ဒေသခံတယောက် မိုင်းနင်းမိလို့ ခြေတစ်ဖက်ပိုင်းထားရေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားဆောင်ကေရဖို့ ဖိုက်ပါရေ။ အာရက္ခတပ်တော် AA က တုံ့ပြန်ပိုက်ခဲတေ လက်နက်ကွီးကီတချို့စော် စစ်တွေမြို့က အကြမ်းဖက်စစ်တပ်၏ ဒေသကွပ်ကဲမှုစစ်ဌာနချုပ် ဒကစ ရုံးအဆောက်အအုံနားဝန်းကျင်မှာ ကျရောက်ပေါက်ကွဲခရေအတော်နဲ့ စစ်သားတချို့ သေဆုံးဒဏ်ရာရလာဟာရေလို့ သတင်းတိထွက်ပေါ်နေပါရေ။ အာရက္ခတပ်တော် ထိန်းချုပ်ထားရေ မြို့နယ်တိကို စစ်တွေအခြေစိုက် တပ်ရင်းတိက လက်နက်ကွီးတိ ဒရုန်းတိနဲ့ ဦးတည်ပိုက်ခဲခစော်ကြောင့် အာရက္ခတပ်တော်က ညက ညအချိန်မှာ ပြန်လို့တုံ့ပြန်ပိုက်ခဲခစော်ကြောင့် လက်နက်ကွီးကီတချို့စော် အကြမ်းဖက်စစ်တပ်၏ ဒကစ ရုံးနားဝန်းကျင်မှာ ကျရောက်ပေါက်ကွဲခစော် ဖိုက်တေလို့ စစ်တွေဒေသခံ သတင်းမတယောက်က ပြောပါရေ။ ဒကစ ရုံးဖက်က အဆောင်တချို့မှာ လက်နက်တိ ကျရောက်ပေါက်ကွဲခရေအတော်နဲ့ စစ်သားတချို့ သေဆုံးဒဏ်ရာရလာဟာပနာ သေဆုံးဒဏ်ရာရလာဟာရေ လူတိကို ရရှမ်းပြည် ကားလမ်းကနေတဆင့် စစ်ဆေးရုံကို ယူလာရေလို့ သူက ပြောပါရေ။ စစ်တွေဒေသခံတယောက်ကလေ့ စစ်တွေမြို့နယ်မှာ ညက အောက်တိုဘာလ 27 ရက်နီ ညစပါ 11 နာရီလောက်ကနေ အောက်တိုဘာလ 27 ရက်နီ ဒေနီ မိုးထား စောစောပိုင်းအထိ AA နဲ့ အကြမ်းဖက်စစ်တပ်ရို့အကြား လက်နက်ကွီးတိနဲ့ အပြန်အလှန်ပိုက်ခဲမှုတိ ဖိုက်ပေါ်ခရေလို့ ပြောပါရေ။ အာရက္ခတပ်တော်နဲ့ အကြမ်းဖက်စစ်တပ်ရို့အကြား တိုက်ပွဲအကြီးအကျယ် ဖိုက်စော်မရှိသေးကေလေ့ လက်နက်ကွီးတိ ဒရုန်းတိနဲ့ အပြန်အလှန်ပိုက်ခဲစော်တိ မကြာမကြာဆိုရေပိုင် ရှိနေရေလို့ သိရပါရေ။ ညက အောက်တိုဘာလ 27 ရက်နီ မွန်းလွဲပိုင်းကဆိုကေ စစ်တွေအခြေစိုက် အကြမ်းဖက်စစ်တပ် တပ်ရင်းတိက ဒရုန်းနဲ့ တိုက်ခိုက်ခရေအတော်နဲ့ အာရက္ခတပ်တော် ထိန်းချုပ်ထားရေ ပုဏ္ဏားကျွန်းမြို့နယ်က ကွမ်းတောင်ရွာကို လူနာလာလို့ယူခရေ ဖြူစံရခိုင် ပရဟိတအဖွဲ့က အသက် 14 နှစ်အရွယ် မောင်ဌေးအောင်ဟိန်း ခေါ် ကိုလဲစော် သေဆုံးဟာပါရေ။ စစ်တွေအခြေစိုက် ဒေသကွပ်ကဲမှုစစ်ဌာနချုပ် ဒကစ စစ်မြေပြင် အင်ဂျင်နီယာတပ်ရင်း စအရ 908၊ ပါတလိပ်တပ်ရင်းတိ ဖိုက်တေ ခလရ 232 တပ်ရင်း၊ ခမရ 344 တပ်ရင်း၊ ရွှေမင်းဂံ ရေတပ်အပါအဝင် လက်နက်ကွီးတပ်ဆင်ထားရေ တပ်ရင်းတိက အာရက္ခတပ်တော် AA ထိန်းချုပ်ထားရေ မြို့နယ်တိဖက်ကို လက်နက်ကွီးကီ ပိုက်ခဲစော်တိ လုပ်လို့ရှိပါရေ။ အကြမ်းဖက်စစ်တပ်က အခု အောက်တိုဘာလ အစပိုင်းကနေ ဒရုန်းတိ လက်နက်ကွီးကီတိနဲ့ AA ထိန်းချုပ်ထားရေ စစ်တွေမြို့အနားက ပုဏ္ဏားကျွန်း၊ ပေါက်တောနဲ့ ရသေ့တောင်မြို့နယ်တိဖက်ကို တရောတထည် ပိုက်ခဲနေစော်ကြောင့် AA ဖက်ကလေ့ တုံ့ပြန်ပိုက်ခဲလို့ရှိရေလို့ သိရပါရေ။ စစ်တွေမှာ ဒေသကွပ်ကဲမှုစစ်ဌာနချုပ် ဒကစ၊ ခလရ 20၊ ခလရ 232၊ ခလရ 270၊ ခမရ 344၊ ခမရ 354၊ အမတ 373 အမြောက်တပ်၊ ရေတပ်ရင်း 12၊ ရေတပ်ရင်း 36 အပါအဝင် တပ်ရင်း 10 ခုထက်မနည်း ရှိပါရေ။ စစ်တွေ ဒကစ စော် အမ်း အနောက်ပိုင်းတိုင်း စစ်ဌာနချုပ် နပခ ပြီးကေ ရခိုင်ပြည်မှာ အခြေစိုက်ထားရေ အကြီးဆုံး စစ်ကောင်စီဌာနချုပ်တစ်ခု ဖြစ်ပါရေ။ စစ်တွေမြို့အခြေစိုက် ဒေသကွပ်ကဲမှုစစ်ဌာနချုပ် ဒကစ ဌာနချုပ်ရုံးအနားမှာ ပြီးခဲ့ရေ 2024 ခုနှစ် စက်တင်ဘာလအတွင်းကခါလေ့ လက်နက်ကွီးကီတစ်လုံး ကျရောက်ပေါက်ကွဲခရေလို့ သိရပါရေ။ နောက်သတင်းတစ်ပုဒ်ကရောခါ အကြမ်းဖက် ARSA RSO အဖွဲ့တိ အပြစ်မဲ့ပြည်သူတိအပေါ် ဖမ်းဆီးနှိပ်စက်သတ်ဖြတ်နေစော်တိနဲ့ Fortify Rights ပိုင် ပြည်ပအဖွဲ့တချို့၏ အပြုသဘောမဆောင်ရေ မီးလောင်ရာလေပင့် လုပ်ရပ်တိကို မောင်တောခရိုင် မွတ်စလင်ရေးရာကောင်စီက လုံးဝရှုတ်ချလိုက်ပါရေ။ အောက်တိုဘာလ 25 ရက်နီမှာ ကြေညာချက်တစ်စောင် ထုတ်ပြန်ပနာ အဖွဲ့ပိုင် မောင်တောခရိုင် မွတ်စလင်ရေးရာကောင်စီက ရှုတ်ချလိုက်စော် ဖိုက်ပါရေ။ ရခိုင်ပြည် မောင်တောခရိုင်စော် ခတ်စားစား အစိုးရတိ အုပ်ချုပ်ရေးညံ့ဖျင်းမှု၊ ဒေသခံအချင်းချင်း သွေးခွဲရန် တိုက်အုပ်ချုပ်မှုတိကြောင့်၎င်း၊ မြန်မာစစ်တပ်စွာ အကြမ်းဖက် ARSA RSO စရေ လက်နက်ကိုင်အဖွဲ့တိကို နှိမ်နင်းရေ အကြောင်းပြချက်နန့် ပြုလုပ်တေ စစ်ဆင်ရေတိကြောင့်၎င်း ဒေသတွင်းပြည်သူတိ အထူးသဖြင့် မွတ်စလင်တိစွာ လွန်စွာအတိ ဒုက္ခရောက်ခခဲ့ရရေလို့ ထုတ်ပြန်ချက်မှာ ဆိုထားပါရေ။ မောင်တောခရိုင်ကို ULA AA က အကြမ်းဖက်မြန်မာစစ်တပ်ကို လုံးဝတိုက်ထုတ်သိမ်းပိုက်အုပ်ချုပ်ခရေ နောက်ပိုင်းမှာ ဒေသတွင်းအခြေအနေတိစွာ တည်ငြိမ်အေးချမ်းမှုရှိလာပြီးကေ မွတ်စလင်ပြည်သူတိအနေနန့်လေ့ ဘာသာရေး၊ ပညာရေး၊ ကျန်းမာရေးနန့် ခရီးလာလာရေး အစစအရာရာ တိုးတက်ကောင်းမွန်လာစွာကို တွေ့ရရေလို့ ဆိုပါရေ။ ယင်းအပြင် အစိုးရဌာနဆိုင်ရာအသီးသီးမှာ မွတ်စလင်တိ အမှုထမ်းခွင့်ရရှိလာပြီးကေ ဘာသာရေး၊ ရိုးရာဓလေ့နန့်ဆိုင်ရေကိစ္စတိမှာ ညှိနှိုင်းဖြေရှင်းနိုင်ဖို့ မွတ်စလင်အကြီးအကဲတိနန့် ဂျူရီအဖွဲ့ကို ဖွဲ့စည်းဆောင်ရွက်ခွင့်ရရှိလာပြီးကေ ယင်းပိုင်ပြောင်းလဲတိုးတက်လာရေ အခြေအနေကြောင့် ဒေသခံမွတ်စလင်တိအနေနန့် ဝမ်းသာအားရဖြစ်ကေစွာသာမက ရခိုင်နန့်မွတ်စလင်တိအကြား လူမှုသဟဇာတဖြစ်ပြီးကေ ငြိမ်းချမ်းစွာအတူယှဉ်တွဲနေထိုင်ရေးကို အထောက်အကူပြုလာနေစွာကို မြင်တွေ့ရရေလို့ ထုတ်ပြန်ချက်မှာ ဖော်ပြထားပါရေ။ ဒေပိုင်ဒေသတွင်း အေးချမ်းတည်ငြိမ်မှု ကောင်းမွန်လာရေ အခြေအနေမှာ စစ်သွေးကြွအကြမ်းဖက် ARSA RSO အဖွဲ့တိစွာ အပြစ်မဲ့ပြည်သူတိကို ဖမ်းဆီးနှိပ်စက်သတ်ဖြတ်စွာတိ မကြာမကြာဆိုရေပိုင် ပေါ်ပေါက်လေ့ရှိရေအတွက်နန့် ဒေသတွင်းငြိမ်းအေးချမ်းရေးနန့် တရားဥပဒေစိုးမိုးရေးကို ခြိမ်းခြောက်လေ့ရှိရေလို့ ဆိုပါရေ။ ယင်းအပြင် Fortify Rights ပိုင် ပြည်ပအဖွဲ့အစည်းတချို့စွာ ပြည်တွင်းမှာ သဟဇာတကျကျ အေးအေးချမ်းချမ်း တတူနေထိုင်လိုရှိကေရေ လူမှုအဖွဲ့အစည်းတိအသံကို နားထောင်အသိအမှတ်ပြုစွာမရှိဘဲ အကြမ်းဖက်အဖွဲ့အစည်းတိ၏ မဟုတ်မမှန်ဝါဒဖြန့်သတင်းမှားတိကိုသာ အခြေခံပြီးကေ ဘက်လိုက်ဖော်ပြနေကေစွာကို ဝမ်းနည်းစိတ်မကောင်းစွာ တွေ့မြင်နေရရေလို့ ထုတ်ပြန်ချက်မှာ ဖော်ပြထားပါရေ။ ယင်းလုပ်ရပ်တိစွာ မွတ်စလင်နန့် ရခိုင်မျိုးနွယ်စုတိအကြား မယုံကြည်မှု၊ သံသယဖြစ်မှု၊ ကြောက်ရွံ့စိုးရိမ်မှုတိကြောင့် အချင်းချင်းဆက်ဆံရေး တင်းမာလာနိုင်စေပြီးကေ တိုးတက်ဖြစ်ပေါ်လိုရှိရေ လူမှုသဟဇာတဖြစ်မှုနန့်တတူ ငြိမ်းချမ်းစွာ တတူယှဉ်တွဲနေထိုင်ရေးကို ကြီးစွာအဟန့်အတားဖြစ်စေရေလို့လေ့ ဆိုထားပါရေ။ ယင်းအတွက်နန့် စစ်သွေးကြွအကြမ်းဖက် ARSA RSO အဖွဲ့တိ၏ အပြစ်မဲ့ပြည်သူတိအပေါ် ရည်ရွယ်ချက်ရှိရှိနန့် ဖမ်းဆီးနှိပ်စက်သတ်ဖြတ်နေစွာတိနန့် Fortify Rights ပိုင် ပြည်ပအဖွဲ့အစည်းတချို့၏ အပြုသဘောမဆောင်ရေ မီးလောင်ရာလေပင့် လုပ်ရပ်တိကို မောင်တောခရိုင် မွတ်စလင်ရေးရာကောင်စီက လုံးဝလုံးဝ ရှုတ်ချပါကြောင်း အသိပေးထုတ်ပြန်အပ်ပါရေလို့ ဖော်ပြထားခပါရေ။ အရာ သတင်းတပုဒ်ကတော့ခါ ဂွမြို့နယ်မှာ ဒေသခံတယောက် မိုင်းနင်းမိခရေအတွက်နန့် ခြေတဖက် ပိုင်းလခရေလို့ သိရပါရေ။ မိုင်းနင်းမိလို့ ခြေတဖက် ပိုင်းလခရေလူကတော့ခါ ဂွမြို့နယ် ပေါက်တူးတိုက်နယ် ထန်းပေါ်ခွန်ရွာက ကိုအောင်သူ ဖြစ်ပါရေ။ သူစွာ အောက်တိုဘာလ 24 ရက်နေ့ ည 9 နာရီခွဲလောက်က အဖော်တယောက်နန့်တတူ ဂွမြို့နယ် ဖိုးကောက်တောင်ကျောမှာ အမဲလိုက်ဖို့ လာရေအချိန်မှာ မိုင်းနင်းမိလို့ သူမှာ ညာဖက်ခြေထောက်တဖက် ပိုင်းလခစွာ ဖြစ်တေလို့ APN သတင်းမှာ ဖော်ပြပါရေ။ ပြီးခရေ ဧပြီလ 3 ရက်နေ့ကခါလေ့ ဂွမြို့နယ်က ကျိန္တလီတိုက်နယ်မှာ တောင်ထကို ဟင်းရှာဖို့ လာရေအချိန်မှာ မိုင်းနင်းမိခရေအတွက်နန့် အသက် 30 အရွယ် ဦးထွန်းလွန်းအောင် ခေါ် ငဖေမှာလေ့ ညာဖက်ခြေထောက်တဖက် ပိုင်းလခရေလို့ သိရပါရေ။ ယင်းပိုင်ပျဲ ပြီးခရေ မတ်လ 30 ရက်နေ့ကခါလေ့ ဂွမြို့နယ် ကျိန္တလီတိုက်နယ် ဆားရှားကျေးရွာက အသက် 47 နှစ်အရွယ် ဦးဇော်ဝင်းအောင်စွာလေ့ ဟင်းရှာဖို့ တောင်ထကို လာရေအချိန်မှာ မိုင်းနင်းမိလို့ ဘယ်ဖက်ခြေထောက် ခမျာစည်းနားကနေ ပိုင်းလခပါရေ။ ယင်းအပြင် မတ်လ 15 ရက်နေ့ကခါလေ့ ဂွမြို့နယ် တောင်ချောင်းကျေးရွာက ဦးကျော်ထူး ခေါ် ဦးကုလားကြီးစွာလေ့ မိုင်းနင်းမိလို့ ဘယ်ဖက်ခြေထောက် ခခုံအနားကနေ ပိုင်းလခပါရေ။ ယင်းပိုင်ပျဲ ဇန်နဝါရီလ 18 ရက်နေ့ကခါလေ့ ဂွမြို့နယ် ကမ်းသာယာကမ်းခြေအနားက ကောင်းဘုံကျေးရွာက အရှင်တယောက်စွာလေ့ မိုင်းနင်းမိလို့ သေဆုံးလခပါရေ။ နောက်သတင်းတပုဒ်ကတော့ခါ ကျောက်ဖြူမြို့နယ်မှာ လက်ရှိတိုက်ပွဲတိနန့် လက်နက်မျိုးစုံ ပစ်ခတ်ခံရစွာကြောင့် ကျောက်ဖြူတနယ်လုံးနီးပါး စစ်ဘေးရှောင်နေကြရပြီးကေ စစ်ဘေးရှောင်ဦးရေ သိန်းနန့်ချီလို့ ရှိလာနေရေလို့ သိရပါရေ။ ကျောက်ဖြူမြို့နယ်မှာ စစ်မြေပြင်ဧရိယာ ကျယ်ပြန့်လာပြီးကေ အကြမ်းဖက်စစ်တပ်ဖက်က ကြည်းရေလေ လက်နက်မျိုးစုံနန့် နေ့ပါညပါ မတန်တမ်း ပစ်ခတ်လာရေအတွက်နန့် ကျောက်ဖြူတနယ်လုံးနီးပါး စစ်ဘေးရှောင်နေရပြီးကေ စစ်ဘေးရှောင်ဦးရေ သိန်းနန့်ချီလို့ ရှိလာစွာ ဖြစ်တေလို့ မြေပြင်ဒေသခံ စစ်ဘေးရှောင်တယောက်က နရိန်ဇရာ ပြောပါရေ။ အကြမ်းဖက်စစ်တပ်စွာ တိုက်ပွဲဖြစ်တေနေရာပါ မဖြစ်တေနေရာတိကိုပါ လက်နက်မျိုးစုံနန့် ပစ်နီရေအတွက်နန့် တစ်နေ့လုံး စစ်ရှောင်နီရစော ဖြစ်ပနာ် ဇာနေရာကို ပြေးလို့ ပြေးရမှန်းမသိ ဖြစ်နီရေလို့ သူက ပြောပါရေ။ ကျောက်ဖြူမြို့နယ်မှာ ပြီးခဲ့ရေ ဖေဖော်ဝါရီလကနီ စက်တင်ဘာလအထိ စစ်ဘေးရှောင်ဦးရေ 50,000 ကျော်အထိ ရှိခစောကနီ အခု အောက်တိုဘာလအထိဆိုကေ စစ်ဘေးရှောင်ဦးရေ သိန်းနန့်ချီလို့ တိုးလာခရေလို့ ဒေသခံတိက ပြောပါရေ။ ကျောက်ဖြူ မောင်းပျဉ်၊ ကျောက်ဖြူ ရမ်းဗြဲး၊ ကျောက်ဖြူ မအီဇွန်ချောင်း တစ်လျှောက်က ရွာတိ၊ ကုန်းရွှံ တိုက်နယ်က ရွာတိ၊ သစ်ပုတ်တောင် တိုက်နယ်က ရွာတိ တစ်နယ်လုံးနီးပါး စစ်ဘေးရှောင်နီကေရစော ဖြစ်တေလို့ ဆိုကေပါရေ။ လက်ရှိမှာ မောင်းပျဉ်၊ ချောင်းဝ၊ ငအုတ်၊ ဇိုင်ချောင်း၊ ကုလားပါ၊ ရသေ့တောင် စရေ နေရာတိက ဒေသခံတိ ထွက်ပြေးနီကေရပြီးကေ အိုးအိမ်လယ်ယာတိကို စွန့်ပိုက်ပနာ် အိမ်မွိုးတိရစ္ဆာန်တိကိုလေ့ ဇီချောလို့ ရောင်းပနာ် ဖြစ်တေပိုင် ထွက်ပြေးနီကေရရေလို့ ဒေသခံ စစ်ဘေးရှောင်တစ်ယောက်က ပြောပါရေ။ အကြမ်းဖက်စစ်တပ်က တိုက်ပွဲနန့် မသက်ဆိုင်ရေ ကျေးရွာတိကို နေဗီတိအပြင် ကျောက်ဖြူအခြေစိုက် တပ်ရင်းတိနန့် လေကြောင်းကနီ ဂျက်ဖိုက်တာနန့် ဒရုန်းတိ၊ ပါရာမိုတာတိနန့်ပါ ပစ်ခတ်တိုက်ခိုက်လာရေအတွက်နန့် အခုပိုင် ထွက်ပြေးနီကေရစော ဖြစ်တေလို့ ကျောက်ဖြူဒေသခံ အမျိုးသမီးတစ်ယောက်က ပြောပါရေ။ အရ သတင်းတစ်ပုဒ်ကတော့ခါ အာရက္ခတပ်တော် AA ထိန်းချုပ်ထားရေ အမ်းမြို့ကို အကြမ်းဖက်စစ်တပ်က ဂျက်ဖိုက်တာနန့် ဗုံးကြဲခရေအတွက်နန့် မြို့ဟောင်းရပ်ကွက်က Grade 3 ကျောင်းသားတစ်ယောက် ဒဏ်ရာရလဟာရေလို့ သတင်းရရှိပါရေ။ ဒဏ်ရာရလဟာရေ ကျောင်းသားချေကတော့ခါ အမ်းမြို့ မြို့ဟောင်းရပ်ကွက်က ချင်းလူမျိုး အသက် 9 နှစ်အရွယ် ဆလိုင်းသိန်းဇော်သန်း ဖြစ်ပါရေ။ ညက အောက်တိုဘာလ 20 ခဝါနီ ညစပါး 3 နာရီခွဲလောက်ကခါ စစ်ကော်မရှင်လေတပ်က ဂျက်ဖိုက်တာနန့် နှစ်ခေါက်တိတိ လာလို့ ဗုံးကြဲတိုက်ခိုက်ခရေအချိန်မှာ ဗုံးစစိမ်လို့ ဒဏ်ရာရလဟာစော ဖြစ်တေလို့ ဒေသခံတစ်ယောက်က ပြောပါရေ။ သူ့မှာ ခေါင်းနန့် နံရိုးမှာ ကျည်ဆံကျလို့ ဒဏ်ရာရလဟာရေအတွက်နန့် အခြေအနေ စိုးရိမ်ရရေလို့ ဆိုပါရေ။ အာရက္ခတပ်တော် AA နန့် စစ်ကော်မရှင်ရို့ တိုက်ပွဲဖြစ်ပွားနီရေ ကျောက်ဖြူမြို့နယ်မှာလေ့ အောက်တိုဘာလ 24 ရက်နေ့နန့် 25 ရက်နေ့ရို့မှာ တိုက်ပွဲနန့် မသက်ဆိုင်ရေ သိုင်းချောင်းကျေးရွာကို ဗုံးကြဲခရေအတွက်နန့် အရပ်သားသုံးယောက် ဒဏ်ရာရခပြီးကေ အိမ်တချို့ ပျက်စီးခပါရေ။ စစ်ကော်မရှင်က ရခိုင်ပြည်ထဲက AA ထိန်းချုပ်ထားရေ မြို့နယ်တိမှာ အရပ်သားပစ်မှတ်တိကို ဗုံးကြဲတိုက်ခိုက်စောတိ ရှိရေပိုင် နှစ်ဖက်တိုက်ပွဲဖြစ်ပွားနီရေ မြို့နယ်တိမှာလေ့ တိုက်ပွဲနန့် မသက်ဆိုင်ရေ လူနေကျေးရွာတိကို ဒရုန်းဗုံး၊ လက်နက်ကြီး၊ လေကြောင်းကနီ ဗုံးကြဲစောတိ ဆက်တိုက်ဆိုရေပိုင် ရှိနီပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစောပါ။ နေရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခပါဗျ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနီစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနီစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခေါင်တိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနီပါရေ။ ယွန်နန့် ကိုယ်တောင်းဆိုချင်ရေ တေးခေါင်ကို နေရင်းဇရာ TV News ရှဲဘောက်မှာ message ပို့ပနာ် တောင်းဆိုနိုင်ပါရေ။ နားသတာစွန်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နေရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။